ཅེས་པ་དེ་ནི་ང་བསྟན་འཛིན་བདེ་ལེགས་ནུབ་ར་ཌིས་ཊྲིཀ་པྲེ་སི་ཌེནཊ་ཕྱོགས་ནེ་ཉེ་ཞ་ཚང་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། དེ་རིང་དེ་ནི་ང་སོ་ཤལ་མི་ཌི་ཡའི་ཀ་ཡོང་ཅེས་སི་དེ་ནི་རྒྱུ་མཚན་མོ་དེ་ནུབ་རའི་ནང་བུད་ཁན་ནི་ལོ་གསུམ་མི་ནང་དེ་ནི་ཀའུན་སིལ་ཡོངས་ཏེ་སྟིང་ནེ་ང་ཏང་ལོ་གསུམ་ན་ཕེ་ཏེ་ནང་ཙམ་ཞིག་ཡར་རྒྱས་སོང་། དེ་སྐོར་ལ་དེ་ནི་ང་ཨི་ཀ་ཞུ་ཅེས་སི་ཕི་ཡ་ཉེ་ཞ་རང་མདུན་ལ་དེ་ནི་མཇལ་ཏེ་ཨིན། སྐྱོད་པ་ཅིག་ན་ཚང་མ་སང་སྔུན་ལ་དེ་ནི་མདང་ཉེ་ཐུག་རང་མདང་ཁར་ཚང་ཇག་དེ་ནི་ནུབ་རའི་མི་མང་བན་ཅིག་དེ་ནི་ཅན་དི་གར་ལ་ཁ་ཏེ་ཡོད་ཁན་དེ་ནི་མ་ཞག་མ་10 15་སྲུངས་ཏེ་སྟིང་ནེ་དེ་ནི་ཨི་ཀ་འབད་བརྩོན་མཛད་དེ་ཨེལ་ཇི་སྐུ་མདུན་དེ་ན་ཙོགས་སེཀ་ཊ་རི་སྐུ་མདུན་དེ་ན་ཙོགས་དེ་ནི་ལ་རང་སྐྱོང་ཚོགས་པའི་སྡེ་དཔོན་གཞོན་པ་ཀའུན་སི་ལར་ལྷན་རྒྱས་དེ་ནི་ཨེམ་པི་སྐུ་མདུན་ནེ་དེ་ནི་མ་འབད་བརྩོན་མཛད་དེ་དེ་ནི་ནུབ་ར་པའི་དེ་ནི་མི་མང་ཚང་མ་དེ་རིང་ཐོ་ཡས་སི་ཀ་སླེབས་བཅུག་ཅེས་པ་ང་རང་ཕྱོགས་ནེ་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ། ག་ཟུག་དེ་ནི་བུད་ཁན་ནི་དེ་ནི་ལོ་ཧུན་ནི་ནང་ནུབ་རའི་ནང་ཙམ་ཞིག་ཡར་རྒྱས་ཤིག་སོང་། དེ་ནི་ང་ཡ་དེ་ནི་ཨི་ལེག་ཤན་ཙ་ན་ག་ཟུག་ཁ་ཆད་དེ་ཁུར་ཏེ་དེ་ནི་མི་མང་སི་ལྡན་ལ་སོང་སྤིན། དེ་ཀ་ག་ཟུག་འགྲན་ཟླ་བབ་ཐུབ་བ་མ་ཐུབ་དེ་སྐོར་ལ་དེ་ནི་ང་མང་ཉུང་ཞིག་དེ་རིང་སོ་ཤལ་མི་ཌི་ཡ་བརྒྱུད་དེ་དེ་ནི་ང་ཞུན་ས་མ་རག། དེ་ནི་སྐྱོད་པ་ཅིག་ན་གོ་མ་དེ་ནི་མེ་ནི་ཕེསྟོ་ནང་དེ་ནི་ང་ཡ་མི་མང་སི་ལྡན་ལ་དེ་ནི་ཀའུན་སིལ་ཨི་ལེག་ཤན་ཙ་ན་དེ་ནི་མ་ལས་བན་ཅིག་རྡོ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 ག་དེ་ནི་མ་ན་བན་ཅིག་ཁུར་ཏེ་མཇལ་པིན། སྐྱོད་པ་ཅིག་ན་ཀ་བོའི་ནང་ནུབ་ར་དེ་ནི་ནོར་དརན་གྲིཌ་ནང་ཐུག་ཅེས་ཊྲན་སི་མི་ཤན་ལ་ནི་མཉམ་པོ། དེ་ན་ཙོགས་དེ་ནི་དེ་ཀ་ཁྱེར་ཏེ་ན་ན་ནིང་ང་ཏང་ཡར་ལ་དེ་ནི་མ་སྒོར་སྒོར་ཅིག་ན་ཕར་ལ་ལས་མ་རྒྱལ་ལ་ནི་མཉམ་པོ་ཤུ་རུ་སོང་སྟེ་དེ་ནི་ང་ཡ་ནུབ་ར་པ་མི་མང་ཚང་མ་མ་རེ་བ་ཆེན་མོ་ཨིན་ཅེས་ཟེར་ན་ཐོ་རེ་ཡོང་ཅེས་ཟེར་ནི་དེ་ནི་ཨོག་ཊོ་བར་ཚུགས་པ་དེ་ནི་ནུབ་ར་དེ་ནི་ནོར་དརན་གྲིཌ་ནང་ཐུག་ཅེས་ཟེར་མ་རེ་བ་ཆེན་མོ་ཨིན། གཉིས་པ་དེ་ནི་ང་ཡ་དེ་ནི་ཐོ་ཡས་ཨེར་པོར་པོ་དེ་ནི་ཨུ་ཌན་ནི་ནང་ལོགས་ཁྱོང་ན་ཡ་སི་ཝིལ་ཨེར་པོར་ཅིག་གསར་བཞེངས་ཅོ་ན་ཅི་ཅོ་ན་དེ་བོ་མི་མང་སི་ལྡན་ལ་དེ་ནི་ཁ་ཆད་བོར་ར་མཛད་པིན། དེ་ནི་ཀའུན་སིལ་ཨི་ལེག་ཤན་མཛད་དེ་བས་ཀང་དེ་ནི་མདང་ཉེ་ཞ་ཚང་མ་དེ་ནི་སན་ཏེ་ནོག། དེ་བས་ཀང་དེ་ནི་ང་ཏང་ལ་སི་ཅིག་ཤུ་རུ་སོང་སྟེ་དེ་ནི་ང་ཏང་430 ཀ་རོར་རུ་པེ་དེ་ནི་ང་ཏང་སེང་ཤན་སོང་སྟེ་དེ་ནི་ཊེན་ཌར་སོང་སྟེ་དེ་ནི་ཨེ་ལོཊ་མེནཊ་ནན་ཏེ་ཡོད་དེ་ནོག་ཇུ། སྐྱོད་པ་ཅིག་ན་དེ་མེན་པ་དེ་ན་ཙོགས་དེ་ནི་ང་ཏང་ཏུར་ཏུག་ཧ་ནུ་རོཌ་ལེ། ཏུར་ཏུག་ཧ་ནུ་རོཌ་དེ་ནི་མ་ཀོ་མིཊ་མེནཊ་ཆེན་མོ་ཨིན་པིན། དེ་ནི་མི་མང་སི་ན་མཉམ་པོ་ང་ཏང་ཏུར་ཏུག་ཧ་ནུ་རོཌ་པེན་ཟེར་ཏེ་སྐྱོད་པ་ཅིག་ན་དེ་ནི་ཏུར་ཏུག་ཧ་ནུ་རོཌ་དེ་ཀང་དེ་ནི་མ་ལས་ད་ལོ་རྒྱ་ལ་དེ་ནི་ཨི་ཆིན་སྤོ་ཙོགས་དེ་ནི་འགྲུལ་ཏེ་འདུག། འདི་ཞག་པོ་དེ་ནི་ཨེམ་པི་སྐུ་མདུན་ནི་འགྲོ་དེ་ནི་ལ་རང་སྐྱོང་ཚོགས་པའི་དེ་ནི་སྡེ་དཔོན་ཀུན་ན་མཉམ་པོ་དེ་ནི་ངའང་དེ་ཀ་སླེབས་ཙ་ན་དེ་ནི་བདེན་པ་དེ་ནི་ལས་ཀི་ལོ་མི་ཊར་ལྔ་དྲུག་ཏུར་ཏུག་ཅོག་ན་ཅོས་ཏེ་འདུག། དེ་བོ་མེན་པ་ལའང་དེ་ནི་ང་ཏང་ཧ་ནུ་སའིཌ་ཅོག་ནའང་དེ་ནི་ང་ཏང་ལས་མང་ཉུང་འགྲུལ་ཏེ་ཡོད་ཞུ་རུག། སྐྱོད་པ་ཅིག་ན་དེ་བོ་མེན་པ་དེ་ནི་ང་ཏང་མ་མི་མང་སི་ན་མཉམ་པོ་ཡང་ཆ་དོན་ཅིག་ཅིག་དེ་ནི་མོ་བཱའིལ་ཊ་ཝར་ལང་ཅེས་པེ་ཀ་དེ་ནི་ང་ཞེ་མ་འབད་བརྩོན་སྲན་ཏེ་ཡོད་པིན། མི་མང་སི་ན་མཉམ་པོ་མ་ཁ་ཆད་སྲན་ཏེ་ཡོད་པིན། སྐྱོད་པ་ཅིག་ན་དེ་ནི་ནུབ་རའི་ནང་ཧ་ལམ་ཧ་ལམ་ཏག་རི་བན་ན་ནིང་དེ་ནི་ང་ཏང་ཊ་ཝར་26 27 དེ་ནི་ལངས་ཏེ་དེ་ནི་མི་མང་ལ་སྟད་དེ་དེ་ནི་མ་སྒམ་ཡུལ་མང་པོའི་ནང་མ་ན་ཐག་རིང་སེ་ཐག་རིང་ཡུལ་མང་པོའི་ནང་ག་ཟུག་དེ་ནི་ཐང་ཨིན་འགྲོ་དེ་ན་ཙོགས་ང་ཏང་ཁེ་མ་ཨིན་འགྲོ་ལར་རྒྱབ་ཨིན་འགྲོ་དེ་ནི་པ་ཚ་ཐང་ཨིན་འགྲོ་བ་རིས་ཨིན་འགྲོ་ཡར་མ་ཨིན་འགྲོ་དེ་ཟུག་དེ་ནི་ཡུལ་ཚང་མའི་ནང་ང་ཏང་མོ་བཱའིལ་ཊ་ཝར་ལང་ཅེས་པེ་ཀང་དེ་ནི་ང་ཞ་མ་དྲང་པོ་ལུས་སྐྱོད་པ་ཅིག་ན་དུ་རུའང་ཊ་ཝར་རེ་ཐོགས་སེ་ཀ་ཞུ་ན་དུ་རུའང་དེ་ནི་ངའི་ནུབ་རའི་ནང་ཡུལ་ཁ་ཅིག་དུ་རུའང་རྒྱབ་པ་ཡོད། ག་ཟུག་དེ་ནི་ཏི་རི་ཨིན་འགྲོ་ཨ་ར་ནུ་ཨིན་འགྲོ་དེ་ན་ཙོགས་དེ་ནི་ང་ཏང་ཧུན་དར་ཌོག་ཨིན་འགྲོ་དེ་ཟུག་ས་སོ་མ་ཨིན་འགྲོ་དེ་ཟུག་ཡུལ་གསུམ་བཞི་ཞིག་ན་དེ་ནི་ཇ་ག་ཁ་ཅིག་ཡ་དེ་ནི་ཡོང་ཅེས་ཟེར་ནི་ཐོ་རེ་སི་ཛན་ནི་ནང་ང་ཏང་ལང་ཆོག་ཆོག་ཡོད་ཅེས་ཟེར་ན་མོ་བཱའིལ་ཊ་ཝར་རེ་དེ་ནི་ང་ཏང་ཕོན་ཌེ་ཤན་བཏང་སྟེ་དེ་ཀའང་མ་ལ་སིལ་རྒྱ་ལ་ནི་མཉམ་པོ་འགྲུལ་ལེན་ཡོད་ཇུ། སྐྱོད་པ་ཅིག་ན་ག་ཟུག་ཟམ་པ་དེ་ནི་ཁ་ཅིག་ག་མ་སྤེ་ར་ཆེན་མོ་ན་དེ་ནི་ཆ་དོན་ཨིན་པིན། མི་མང་ན་མཉམ་པོ་ག་ཟུག་ང་ཏང་ཨུ་མ་རི་ཟམ་པ་ཨིན་འགྲོ་ལེ། དེ་ན་ཙོགས་ང་ཏང་ཤ་ཚེ་བྲག་ནེ་ཟམ་པ་དེ་ཟམ་པ་ཚང་མའི་ཀའང་དེ་ནི་མ་ལ་སིལ་མ་དྲང་པོ་ན་མཉམ་པོ་འགྲུལ་ལེ་པིན། ཨིན་ནའང་སྐད་ངན་ཅིག་བཞག་སྟེ་དེ་ནི་ང་ཏང་ཤ་ཚེ་བྲག་ནེ་ཟམ་པ་བོ་ང་ཏང་ཀོ་ལེབས་སོང་། སྐྱོད་ད་ཅིག་ན་དེ་བོ་མ་བདེན་པ་དེ་ནི་མ་ནུབ་ར་པ་མི་མང་ཧུན་ནི་ཕི་ཡ་མ་ན་སོ་དེ་མེད་ཅན་སོང་། ཨིན་ནའང་མ་ན་ཕར་ཀ་པ་བོ་ནི་དེ་ཟང་མ་དེ་ནི་ང་ཏང་སོ་དེ་མེད་དེ་སྤེ་ར་སོང་། ཨིན་ནའང་དེ་ནི་ང་ཏང་དེ་ཀ་དག་ས་ང་ཏང་65 ཀ་རོར་དེ་དེ་ནི་ང་ཏང་DPR གྲུབ་སྟེ་དེ་ནི་ང་ཏང་ཊེན་ཌར་ལ་བཏང་ཆོག་ཆོག་ཡོད་དེ་ནོག། དེ་ཚང་མ་རྒྱུས་ཟིན་ནོག། དེ་ན་ཙོགས་དེ་ནི་ང་ཏང་ལག་འཇུག་ན་སུ་མུ་རེ་པ་རེ་ཟམ་པ་གེ་ཟེར་ན་དེ་ནི་ང་ཏང་430 མི་ཊར་རེ་ཟམ་པ་དེ་ནི་ང་ཏང་དེའང་ང་ཏང་DPR གྲུབ་སྟེ་ང་ཏང་སབ་མིཊ་ཡོད་དེ་ནོག། སྐྱོད་པ་ཅིག་ན་དེ་ན་ཙོགས་ང་ཏང་ནུབ་རའི་ནང་ཡང་ཁ་ཆ་ཅིག་ཅིག་དེ་ནི་ང་ཏང་སི་ཡ་ཅན་བེས་ཀེམ་མི་ཀ་དེ་ནི་ཊུ་རིསཊ་བུད་ཅེས་བོ་ཨིན་པིན་ལེ། སྐྱོད་པ་ཅིག་ན་དེ་ཀའང་དེ་ནི་བན་ཅིག་ཧ་ལམ་དེ་ནི་སི་ཡ་ཅན་ཁུ་རི་ཀ་མ་སླེབས་ནའང་དེ་ནི་ང་ཏང་སི་ཡ་ཅན་ནི་དེ་ནི་ལྡན་བཙུགས་པ་དེ་ནི་ང་ཏང་དེ་ཀ་ཊུ་རིསཊ་དེ་མེ་ནི་ཝ་ཤི་ཟེར་ཚེ་ཀ་ན་ཕ་ལ་མེ་ནི་མ་ཊུ་རིསཊ་ཆ་ཆོག་མེད་པིན། ཨིན་ནའང་ང་ཏང་སི་ཡ་ཅན་དེ་ནི་ཐོང་ཐོང་ཅིག་བཙུགས་པ་དེ་ནི་ང་ཏང་དག་ས་ཨི་ཀ་ཊུ་རིསཊ་བུད་དེ་ནོག། ཨིན་ནའང་དུ་རུང་ཡོང་ཆ་ཤ་ནི་ལོ་ཨ་ནི་ཀ་དེ་ཀ་བདེན་པ་དེ་ནི་མ་ན་ཊུ་རི་ཛམ་མི་ཐོག་ཀ་དུ་རུང་དེ་ཀ་མ་ཌེ་བི་ལོབ་མེནཊ་ཌེ་བི་ལོབ་ཆ་དགོས་ཤ་མ་ན་མང་པོ་དགོས་དོམ་ཡོད་དེ་ནོག། དེ་ཚང་མའི་ཀའང་དེ་ནི་མ་ ཧྲན་ཏེ་འབད་བརྩོན་བྱ་དོན་ངའི་ཞུ་ཅེས་སི་དོན་དག་པོ་ཡིན་གྱི་བདེན་པ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་མོ་དི་སར་ཀར་རི་ནང་ལོགས་ལ་ཏེ་ནུབ་རའི་ནང་མ་ནེ་ཡར་རྒྱས་ཐིག་ན་མེད་ཁན་ནི་ཏེ་ནེ་ཡར་རྒྱས་སོང་ཟེར། ག་ཟུག་ཏེ་ནེ་ང་ཏང་རོཌ་དེ་ཐོགས་པའི་ཀ་ང་ཟེར་ཙ་པིག་ཞིག་ང་ཏང་ཞུ་ན་ག་ཟུག་ང་ཏང་ཏེ་ནེ་ར་ཀུ་རུ་བདེན་པ་ཏེ་ནེ་ཉེ་ཞ་ཚང་མ་ཐུགས་རྒྱུས་ཡོད་ནོག། ང་ཏང་ར་ཀུ་རུ་ནང་དག་ས་ཚུགས་པ་ཏེ་ནེ་ང་ཏང་ག་རི་མ་ཐོབ་པ་ག་རི་མ་སླེབས་པ་ཏེ་ནེ་མ་དཀའ་ལས་ཆེན་མོ་པིན། དག་ས་ཏེ་ནེ་ང་ཏང་ར་ཀུ་རུ་ཨ་ཏང་ག་རི་སླེབས་ཏེ་ནོག། ཏེ་ན་ཚོ་ང་ཏང་ཕ་སྟན་ཉེ་ཞ་ཚང་མས་སན་ཏེ་ནོག་ལེ། ཕ་སྟན་ལ་ཏེ་ནེ་ང་ཏང་དག་ས་ཧ་ལམ་ཧ་ལམ་ཏེ་ནེ་ང་ཏང་ག་རི་སླེབས་ཆ་ཟེར་ག་སླེབས་ཏེ་ཡོད། ཏེ་ན་ཚོ་ཏེ་ནེ་ང་ཏང་ཤ་ཚེ་བྲག་ན་དང་ཏེ་ནེ་ང་ཏང་ཡར་མ་མགོན་པོ་ཚུགས་པ་ཏེ་ནེ་ང་ཏང་སི་ཨར་ཨེཕ་ནང་ལོགས་ཏེ་ནེ་ཏེ་བོ་ང་ཏང་ཊེན་ཌར་པྲོ་སེས་ག་སླེབས་ཏེ་ཡོད། ཏེ་ན་ཚོ་ང་ཏང་ཏེ་ནེ་ཨུ་ཏ་མ་རུ་ན་ཧུན་དིར་ཚུགས་པའང་ཏེ་ནེ་ PMGSY ན་ཏེ་ནེ་ང་ཏང་ཏེ་ཀ་ཏེ་ནེ་ལས་འགུལ་ཤུ་རུ་སོང་སྟེ་ང་ཏང་ཊེན་ཌར་སོང་སྟེ་ནོག་ལེ། ཨུ་ཏ་མ་རུ་ན་ 12 ཀ་རོ་ཌ་ལེ། ཏེ་ན་ཚོ་ང་ཏང་ཁེ་མ་རོཌ་ང་ཏང་ PMGSY ན་ང་ཏང་སེང་ཤན་སོང་སྟེ་ནོག་ལེ། ཏེ་ན་ཚོ་ང་ཏང་ཚ་ཏི་རོང་དོ་ལེ། སྐྱོད་པ་ཅིག་ན་མ་ན་མ་ན་མང་པོ་ཏེ་ནེ་ནུབ་རའི་ནང་ཡར་རྒྱས་ག་ཟུག་དག་ས་ཚུགས་པ་མ་ཆ་ཁན་ཅིག། ཏེ་ན་ཚོ་ཏེ་ནེ་ང་ཏང་ཡར་མེ་དག་སའི་ཟམ་པ་བོ་ཁྱེར་ཏེ་ང་ཏང་ G22 ཏེ་ནེ་མོ་ཊོ་རེ་བལ་བྲིཇ་ཏེ་ནེ་ང་ཏང་སེང་ཤན་སོང་སྟེ་ནོག་ལེ། ག་ཟུག་ཏེ་ནེ་ཟམ་པ་སོ་མ་ཅིག་ཅིག་ཏེ་ནེ་དང་ང་ཏང་ས་སོ་མ་ན་ཏེ་ནེ་ང་ཏང་ཨ་ར་ནུའི་པར་ལའང་ཏེ་ནེ་ཟམ་པ་ཅིག་ང་ཏང་སོ་མ་སེང་ཤན་སོང་། ཏེ་ན་ཚོ་ང་ཏང་ལེ་ཏུར་ཏུ་ཀ་ཏེ་ནེ་ང་ཏང་ཁར་པོན་ཐང་ཟེར་ཅེ་ཀ་ཏེ་ནེ་ང་ཏང་ཟམ་པ་ཤུ་རུ་སོང་སྟེ་ང་ཏང་ལས་འགུལ་འགོ་ཟུག་སོང་སྟེ་ཇུ། སྐྱོད་པ་ཅིག་ན་ཏེ་ན་ཚོ་ཏེ་ནེ་ང་ཏང་ཨི་ཀ་ན་ཐོ་ཡེ་སེ་ཀ་ན་ཏེ་ནེ་ང་ཏང་ཧུན་དི་རི་པར་ལའང་ཏེ་ནེ་ཟམ་པ་ཅིག་སེང་ཤན་སོང་སྟེ་ཡོད། བདེན་པ་ཏེ་ནེ་ང་ཡ་ཏེ་ནེ་མ་བདེན་པ་ནུབ་ར་པ་མི་མང་ཚང་མའི་ཕི་ཡ་སྐྱོ་མོ་ཅིག་ཅིག། ཏེ་ནེ་ང་ཡ་ཌིས་ཊྲིཀ་པོ་ཁྱེར་ཏེ་ན་མ་མི་མང་སི་ན་མཉམ་པོ་མ་ཆ་དོན་ཆེན་མོ་ཡིན་པིན། བདེན་པ་མ་རེ་བ་ཆེན་མོ་ཡིན་པིན། ག་ཟུག་ཏེ་ན་འབད་བརྩོན་བདེན་པ་ཏེ་ནེ་ང་ཏང་ག་ཟུག་ང་ཏང་པོ་ལི་ཊི་ཀལ་པར་ཊི་ཡིན་འགྲོ། ཏེ་ནེ་རི་ལི་ཇི་ཡས་ཤིག་ཧེཌ་ཅིག་ཡིན་འགྲོ། ཏེ་ན་ཚོ་ཏེ་ནེ་མི་མང་སེ་ག་ཟུག་ཐུགས་བདེ་ཞིག་ག་ཟུག་སོ་སའི་ཊི་ཞིག་ཡིན་ནང་ཏེ་ཚང་མ་མཉམ་པོ་ཏེ་ནེ་འདི་ཞག་པོ་ང་ཡ་ LBA བེ་ནར་རི་ནང་ཀོ་ཏེ་ནེ་ནུབ་རེ་ཏེ་ནེ་ཌིཔ་ཊི་ཅི་ཨ་ཏང་ལ་དྭགས་རང་སྐྱོང་ཚོགས་པའི་ཌིཔ་ཊི་ཅེར་མེན། ཏེ་ན་ཚོ་ཀའུན་སི་ལར་ལྷན་རྒྱས། ནུབ་རེ་ཏེ་ནེ་ཀོང་རེས་སི་པྲེ་སི་ཌེནཊ། ཏེ་ན་ཚོ་ཏེ་ནེ་མུས་ལིམ་ཨེ་སོ་སི་ཨེ་ཤན་ནི་པྲེ་སི་ཌེནཊ། ཏེ་ནེ་ཊུར་ཨེན་ཊྲེ་ཝལ་ཨེ་སོ་སི་ཨེ་ཤན་ནི་ཏེ་ནེ་ང་ཏང་འཐུས་མི་ཚང་མཉམ་པོ་ཏེ་ནེ་ག་ཝར་ནར་སབ་ན་མཉམ་པོ་མཇལ་ཏེ་ཏེ་ནེ་ག་ཝར་ནར་སར་ཚང་ཏེ་ཙ་ན་ཚང་མའི་དང་ལ་ཡིན་ན་ཞུ་རག་གི་བདེན་པ་ཏེ་ནེ་ནུབ་ར་ཌིས་ཊྲིཀ་ཐོབ་ཆ་ཟོ་ཟེར་རེ། ཏེ་མེན་པ་ལའང་ཏེ་ནེ་ང་ཏང་ཨི་ཟུག་ང་ཏང་ལྡི་ལི་ཡ་ཏེ་ནེ་ཨ་མིད་ཤ་ན་ཏེ་ནེ་ང་ཏང་ག་ཝར་ནར་སབ་བང་མཉམ་པོའང་ཏེ་ནེ་མ་མི་ཊིང་མང་པོ་སོང་སྟེ་ཏེ་ནེ་ནུབ་རེ་ན་ཧ་ལམ་ཌིས་ཊྲིཀ་དང་ཅས་པོ་ཏེ་ནེ་ང་ཞ་ཚང་མ་མ་རེ་བ་ཆེན་མོ་པིན། ཡིན་ནའང་ཏེ་ནེ་ག་ཟུག་རྒྱུ་མཚན་ཅིག་བཞག་སྟེ་འཇུག་པ་ན་ཏེ་ནེ་ང་ཏང་མ་ཏང་དེའོ་ཏེ་ནེ་ང་བདེན་པ་ཏེ་ནེ་མ་ག་ཟུག་རྒྱུ་མཚན་ཅིག་མ་ཐོབ་དེའོ་བདེན་པ་ང་ཨ་ཟུག་སྐྱོ་མོ་ཆ་རག། མི་མང་སི་མཉམ་པོ་མ་ཨ་ཟུག་ཡོད་པིན། ཡིན་ནའང་ཏེ་ནེ་ང་མི་མང་སི་ལ་ཡིན་ན་ལོ་ཀེ་ལོ་ཕུལ་ལེན། ཐོ་རེ་ཡོང་ཅེས་ཤ་ནེ་དུས་ཟེར་ནའང་ཏེ་ནེ་སེན་ཊར་རི་ཀ་ང་ཏང་ BJP སར་ཀར་མོ་དི་སར་ཀར་ཡོང་ཅེས་སུ་ང་ཏང་བདེན་པ་ཏེ་ནེ་ལོ་ཁེལ་ཏེ་ནོག། ང་ཏང་ཚང་མ་མཐོང་སྟེ་ནོག། སྐྱོད་པ་ཅིག་ན་ཡོང་ཅེས་ཤ་ནེ་དུས་ཟེར་ནའང་ཏེ་ནེ་ང་ཏང་ཏེ་ནེ་མོ་དི་སར་ཀར་རི་ང་ཏང་ཏང་ཅེས་སུ་ནོག། བྷ་ར་ཏི་ཡ་ཇན་ཏ་པར་ཊི་སར་ཀར་རི་ཏང་ཅེས་སུ་ནོག། ཡིན་ནའང་ཏེ་ནེ་ང་ཨི་སྤེ་ར་ཡིན་ནེ་ཀ་ལུས་མ་ཞུ་བ་མི་མང་སི་མཉམ་པོ་ཏེ་ན་ང་མི་མང་སི་ལ་ཡིན་ན་རེ་བ་ཕུལ་ལེན་གྱི་ཡོང་ཅེས་ཤ་ནེ་དུས་ཟེར་ནའང་ཏེ་ནེ་བདེན་པ་ང་ཏང་ཌིས་ཊྲིཀ་ང་ཏང་ཐོབ་ཅེས་ཟེར་ང་ཏང་མ་ཨ་ཟུག་ཆེན་མོ་ནོག། ཏེ་ཀ་འབད་བརྩོན་མ་ན་དུས་རྒྱུན་ང་ཏང་ཅོ་ཨིན་འདུག་ཅེས་ཟེར་ནོག། ཏེ་ན་ཚོ་ལེ་ཏེ་ནེ་ཧེལ་ཐི་གང་མ་ནུབ་རེ་ན་ཏེ་ཙ་ན་བདེན་པ་ཏེ་ནེ་ང་ཡ་ཌིས་ཊྲིཀ་ཏེ་ཀ་ཏེ་ནེ་མ་ཌིས་ཊྲིཀ་གི་ཧོས་པི་ཊལ་ལི་ཀ་མ་དཀའ་ལས་མང་པོ་པིན། མང་པོ་མི་ཤི་ནེ་རི་ཨི་ཀུའིབ་མེནཊ་ང་ཏང་ཨེགས་རེ་མི་ཤིན་ཙོགས་ཏེ་ཟུག་མ་ན་མི་ཤིན་མང་པོ་མེད་ད་ལ་ཏང་དཀའ་ལས་ཡོད་པིན། ཌོག་ཊར་ཏེ་ན་ཚོ་པ་རའི་མ་རི་ཧེལ་སེན་ཊར་ཧུ་ནེ་ཀ་པ་ན་མིག་ཨིན་འགྲོ། ཏེ་ནེ་ག་ཟུག་ཌི་གར་ཨིན་འགྲོ། སྐྱོད་པ་ཅིག་ན་ཏུར་ཏུག་པོ་དང་ཏེ་ཚང་མའི་ཀ་ང་ཏང་ཌོག་ཊར་རེ་རེ་རེ་ཙོགས་རེ་མི་ནུས་པིན། དག་ས་ཏེ་ཚང་མའི་ཀ་ང་ཏང་ཌོག་ཊར་གཉིས་གཉིས་ཏང་སྟེ་མ་ཨིད་སུ་སྤོ་ཡོད་ཇུ། ཏེའོ་མེན་པ་ལ་ཏེ་ནེ་ཙམ་ཞིག་མེ་ཌི་ཀལ་ཨེཌ་སེན་ཊར་ཡོད་འགྲོ། ཏེ་ཚང་མའི་ཀ་ཏེ་ཙ་ན་ང་ཏང་ཚང་མ་ཐུགས་རྒྱུས་ཡོད་ནོག། ང་ཏང་སི་ཊཱཕ་མེད་ད་ལ་མ་ཀུ་ཅོ་མང་པོ་ཤོར་པིན། དེ་རིང་ཧར་ཨེག་མེ་ཌི་ཀལ་སེན་ཊར་རི་ཀ་ཏེ་ནེ་ང་ཏང་སི་ཊཱཕ་གཉིས་གཉིས་ཡོད་དེ་ནོག། སྐྱོད་པ་ཅིག་ན་བདེན་པ་ཏེ་ནེ་ང་མ་བྷ་ར་ཏི་ཡ་ཇན་ཏ་པར་ཊི་ཏེ་ནེ་དབུ་མཛད་ཁན་ནི་ཏེ་ནེ་ན་རེན་དྲ་མོ་དི་སར་ཀར་ཏེ་ན་ཚོ་ཏེ་ནེ་ཨེམ་པི་སབ་ལ་དྭགས་རང་སྐྱོང་ཚོགས་པའི་ནང་སྡེ་དཔོན་བཀྲ་ཤིས་ལ་ རྒྱལ་མཚན་སཱ་ཧེབ་དང་ཏེ་ནེ་འཛིན་སྐྱོང་ལྷན་རྒྱས་དང་ཏེ་ནེ་ནུབ་རའི་ཀའུན་སི་ལར་ཚང་མ་མ་སྙིང་ཐག་པ་ནེ་ཐུགས་རྗེ་ཆེ་ཞུ་ཨིན། ནུབ་རའི་མི་མང་ཚང་མ་མ་ཐུགས་རྗེ་ཆེ་ཞུ་ཨིན། བུད་ཁན་ནི་ལོ་ཧུན་ནེ་ན་ཉེ་ཞའི་བྷ་ར་ཏི་ཡ་ཇན་ཏ་པར་ཊི་ཡ་མ་ཕྱོགས་སྐྱོར་མཛད་དེ་ཉེ་ཞའི་མ་བོཊ་རྒྱལ་ལ་སལ་ལ་མཛད། ཏེ་ནེ་ཡོང་ཆ་ཞན་ནི་ཏུས་ཟེར་ནང་ཏེ་ནེ་ཐོ་རེ་ཡོང་ཆ་ཞན་ནི་ཏུས་ཟེར་ནང་བདེན་པ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཡ་ཕྱོགས་སྐྱོར་ཅོ་བ་མཛད་ཟེར་ཏེ་ཏེ་ནེ་ང་རང་ཕྱོགས་ནེ་ཞུ་བ་ཕུལ་ཨིན། ཇུ་ལེ། བདེ་ལེགས་ལེ། དག་ས་ང་དང་ནུབ་རའི་ཌིས་ཊྲིག་གི་དོན་རྩ་བོ་རྣམས་སེ་ཉེ་རང་ནང་ཏེ་ནེ་ཟངས་དཀར་རི་བསྟན་འཛིན་ལག་པ་སྐུ་མདུན་ཉེ་ཞ་ཉིས་ཀོ་ཡང་འི་ཙོགས་ལ་གསར་སྤེལ་ཚོགས་པ་ཞིག་བརྒྱུད་དེ་མ་ཐད་པོ་སྔོན་བཅུག་པིན། ཏེ་བོའང་ཉེ་ཞའི་ཏེ་ནེ་ནིའུས་པེ་པར་ཏེ་ཟུག་རིགས་ན་ཏེ་ཟུག་རིགས་སྐད་ཆ་རིགས་ཚོར་ཟེར་ཁན་ནི་རྡན་ཅིག་ག་མ་ཧྲན་ཏེ་ཏེ་ཀ་ནེ་མ་མི་མང་སུ་ནེ་ཐོབ་བང་བསམ་བཏང་སྤིན་སོང་། སྐྱོད་པ་ཏེ་ནེ་ཉེ་ཞ་འི་བོ་ལོ་ཁྱེལ་ཅིག་ཏན་ཏན་ཅིག་ཐོབ་སེ་ཟེར་རེ་ཨིན་མིན་ན་ཡ་ཀ་ཟུག་ཞིག་སོང་སེ་ནོག་ལེ། ཅི་ཟེར་ན་ད་ཡོང་ཅེས་ཆ་ནེ་འདེམས་བསྐོའི་ནང་ཅི་ཟེར་ན་ཌིས་ཊྲིག་གི་ཌི་མཱནཌ་བོ་ཉེ་ཞའི་ས་ལེབ་ཟེར་ཁན་ཅིག་ཨིན་པ་ཏེ་ནེ་ཡུ་མ་འགྲུབ་པ་སང་ན་མ་གྱོང་ཧྲན་ཏེ་གྱོང་ཅེས་མ་ཉེ་ཞ། བདེན་པ་ཀ་ལེ་དག་ས་ཉེ་རང་མོལ་ཁན་ནང་བཞིན་ཀ་ཟུག་ཏེ་ནེ་ཏེ་ཙ་ན་ང་དང་ང་ན་ཀ་བསྟན་འཛིན་ལག་པ་ཉིས་ཀའི་ཏེ་ནེ་ཉིས་ཀའི་ཟུང་འབྲེལ་ལ་ཏེ་ནེ་གསར་སྤེལ་པ་ཧུན་མཉམ་པོ་ཏེ་ནེ་ཡང་ཚོགས་པ་ཞིག་བོ་ད་ཛད་དེ་ཏེ་ན་ངའི་ཨ་ཟུག་རིག་ཅོས་པིན། ཏེ་ཙ་ན་ང་ཡ་ཉིས་ཀའི་ཏེ་ནེ་ཀོ་ལེ་བོ་རེ་ཤན་ནི་ཀ་ཉིས་ཀའི་ཌེ་ལི་གེ་ཤན་ཅིག་ལྡི་ལི་ཡ་སོང་སྟེ་ཏེ་ནེ་མི་ནིས་ཊར་ན་ཐུག་སྟེ་ནི་ཏི་ཨ་ནན་རའི་ཇི་ན་ཐུག་སྟེ་ཏེ་ནེ་ཁོང་ང་ཙང་ཏེ་ཙ་ན་མ་ཧྲན་ཏེ་ང་ཞ་ཨེ་ཤུ་རེནས་བཏང་གི་ཏེ་སྟིང་ན་ལོག་སྟེ་ཡོངས་ཏེ་སྟིང་ན་བདེན་པ་ཏེ་ནེ་ང་ཞ་ཡུ་ཚོར་གི་དེ་རིང་སྔ་ཏོག་ཚགས་པར་རེ་ན་བིངས་ཏེ་འདུག། ཏེ་ནེ་ནུབ་ར་བཏང་ཅེས་ཨིན་ཟེར་ཁན་མོ་ཏེ་ནེ་ང་ཞའི་པར་ཊི་ཧའི་ཀ་མན་ལའང་བྲིས་པིན། ཡུ་བདེན་པ་ཏན་ཏན་ཨིན་ནོག་ཟེར་པ་སང་ཏེ་ནེ་ང་ཡ་ཡི་ག་བདེན་པ་ཏེ་ནེ་ང་ཡ་ཏེ་ན་ཏེ་ཙ་ན་དེའུ་མི་འདུག་པིན་གི་ཐོ་རེ་བཏང་ཟིན་ཡ་བཏང་ཚར་ཟིན་ཟེར་ཁན་ཅིག་མ་ནེ་མི་འདུག་པིན་གི་མགྱོགས་པ་བཏང་ཅེས་ཨིན་ཟེར་ཁན་མེད་ཁན་བདེན་པ་ཏེ་ནེ་མ་རེ་བ་ཆེན་མོ་ཡོད་པིན། ནུབ་ར་པའི་མི་མང་ཚང་མ་རེ་བ་ཡོད་པིན། ཟངས་དཀར་པ་ཚང་མ་ཙོགས་ཨིན་ནོག་ལེ། ཏེ་ན་ཙོགས་ང་ཡ་ཅི་ཟེར་ན་མ་ནེ་ཉིས་ཀའི་ཟུང་འབྲེལ་ལ་ཏེ་ནེ་ནམ་ཞིག་ན་ཕར་ལ་ཏེ་ནེ་སྟྲ་གལ་ཅོ་ནེ་ཡོངས་པིན། བདེན་པ་ཏེ་ནེ་ཨི་ཀ་མ་ང་ཞ་མ་ཐུགས་སྐྱོ་མོ་སོང་། ཏེ་ནེ་དེ་ཀ་བདེན་པ་ཏེ་ནེ་མི་མང་སང་མཉམ་པོ་ཏེ་ཙ་ན་ང་ཡ་ཐོབ་ཅེས་ཨིན་ཟེར་ཁན་མོའང་ཞུས་པིན། མི་མང་ཏེ་ནེ་མ་ནེ་ཏེ་ཙ་ན་བདེན་པ་ཉེ་རང་མོལ་མོལ་ལ་མི་མང་ཚང་མའང་ཐད་པོ་སོང་སྟེ་ནོག། ཨིན་ནའང་མཇུག་པོ་ན་མི་ཐོབ་ཅེས་སོ་ང་ཡི་ཕི་མ་སོ་ཏེ་མེད་སོང་ལེ། ཀ་ས་ཏེ་བས་ཅི་ཟེར་ཏེ་ནེ་ཁྱད་ལེབ་ཅེས་ཨིན་ནོག་བསམ་མེད་ར། ཅི་ཟེར་ན་ད་ཡང་ལོ་ཁྱེལ་ཅོ་ཉན་ཅེས་ཨིན་ནོག། ཅི་ཟེར་ན་ང་དང་ཨི་ཌིས་ཊྲིག་ཅིག་པོ་མན་པ་ལ་ཏེ་ནེ་སིགས་ཤེ་ཌུལ་ལའང་གོ་མ་བི་ཇེ་པི་སལ་ཟེར་ཁན་བོའི་ཀ་ནེ་དེ་རིང་སིགས་ཤེ་ཌུལ་ལའང་ཏེ་ནེ་མི་སལ་ཅེས་སྐྱོད་ཁན་བོའི་ཀ་ཏེ་མི་གུན་ནི་ངོ་རྒོལ་ཅོ་ཅིག་བཏང་ནོག། ཏེ་བོའི་ཀ་ནེ་ཉེ་ཞའི་པར་ཊི་ཧྲན་ཏེ་གནོད་དེ་མ་ན་འདུག་ཤོག། བདེན་པ་ཀ་ལེ། ཀ་ཟུག་ཏེ་ནེ་ང་དང་བྷ་ར་ཏི་ཡ་ཇན་ཏ་པར་ཊི་ང་དང་སིགས་ཤེ་ཌུལ་བཏང་ཟེར་ནེ་ཏེ་ནེ་ཏེ་ཀ་བདེན་པ་དང་དེ་ནེ་ཡང་མ་འུ་ཡ་ཆེན་མོ་ཞུས་ཟེར་ནོག། སྐྱོད་པ་ཅིག་ནེ་ང་བདེན་པ་ཏེ་ནེ་མ་འདི་ཙམ་ནང་ལོགས་ཤིག་བདེན་པ་ང་མ་ཆ་ཏེ་བོ་བདེན་པ་ཏེ་ནེ་བྷ་ར་ཏི་ཡ་ཇན་ཏ་པར་ཊི་ཡོད་ཁན་ནི་དབུ་སྐྱོང་འུ་ནེ་ཨེམ་པི་སཱ་ཧེབ་ཨིན་འགྲོ་སི་ཨི་སི་སཱ་ཧེབ་ཨིན་འགྲོ་པར་ཊི་སི་ཊེཊ་པྲེ་སི་ཌེནཊ་ཨིན་འགྲོ་ཡ་ཇེ་ནེ་རལ་སེ་ཀྲེ་ཊ་རི་ཨིན་འགྲོ་ཁོང་ཚང་མ་ལོག་ཟེར་ཞག་དང་ཏེ་ཀ་ཉེ་ཞའི་ཌི་བེཊ་བཏང་འགྲོ་ཡ་ཉེ་ཞའི་དྲི་བ་དྲིས་འགྲོ་ཏེ་ཀ་སོང་ཙ་ན་ཨིན་ནའང་ནུབ་ར་པའི་མི་མང་སུ་ལ་བདེན་པ་ཏེ་ནེ་མ་མ་ཕམ་པོ་ཡོད་དེ་ནོག། ཨིན་ནའང་ང་འདི་ན་རེ་བ་རག་གི་ཡོང་ཅེས་ཅན་ནི་ཏུས་ཟེར་ན་བྷ་ར་ཏི་ཡ་ཇན་ཏ་པར་ཊི་ཟེར་ནུབ་ར་ཌིས་ཊྲིག་བཏང་ཅེས་པོ་འདུ་རང་ང་མ་ཏེ་ཀ་ཧྲན་ཏེ་ཨ་ཟུག་ཆ་རག་ལེ་མ། དག་ས་ལེནཌ་ཌི་ཇི་ཊའི་ཟེ་ཤན་ཟེར་ཁན་ནི་སྤེ་ར་མང་པོ་འདུག་པ་ཧ་ལ་ལེ། ཀ་ས་དག་ས་ང་ཏང་ཡོད་ཁན་ནི་ལོ་ཏོ་རི་ན་ས་ཀྱད་བཙོང་ཁན་ནི་དག་ས་གོ་མེན་ནི་ལོགས་ཏེ་ཁྱེར་འདུག་ཟེར་ན་མི་མང་མང་པོ་ཧི་ལིང་ཙང་ཤོར་འདུག་མོལ་འདུག་པ་ནུབ་ར་ཏེ་ཀ་ཁོག་ཤིན་མོལ། བདེན་པ་ཡུ་ཁྱེར་ཟེར་ན་དང་ང་ཏང་སོ་ཤལ་མི་ཌི་ཡ་ཀ་ཏེ་ནེ་མ་ཐེ་ཚོམ་མང་པོ་མང་ཙང་ཏེ་ནེ་གོ་མ་ཁུ་རི་ཀ་ཏེ་ནེ་ནུབ་ར་པ་ཏེ་ནེ་ཁ་ལེན་ཏེ་ན་ནུབ་ར་ན་ཤུ་རུ་ཆ་རུག་ཟེར་ཁན་ཙོགས་ཏེ་ནེ་ནུབ་རའི་ན་ཡུ་གནོད་ཅེས་ཨིན་ནོག། ལ་དྭགས་གང་པ་གནོད་ཅེས་ཨིན་ནོག་ཟེར་ཁན་ཙོགས་སྤེ་ར་བདེན་པ་ཏེ་ནེ་ང་ཏང་སོང་སྟེ་ནོག། སྐྱོད་པ་ཅིག་ན་ཨི་ཀ་ང་ཏང་ཚང་མས་ན་ནིང་ན་ནིང་ན་ཕར་ལ་ང་ཏང་ཨི་ཀ་ཅོན་ཟེར་ཏེ་ནོག། ང་ཏང་ཀམ་པིའུ་ཊར་རེ་ན་ཕ་ཡོན་ཟེར་ཏེ་སྐྱོད་པ་ཅིག་ན་ཏེ་ཙ་ན་ང་ཏང་རྒྱུ་ཟེར་འདུག་པིན་གི་1987 ན་ཏེ་ཙ་ན་ཏེ་ནེ་བན་དོ་བ་སི་ན་ཡོད་ཁན་མོ་ཏེ་ནེ་ང་ཏང་ཨ་ཟེ་ཏེའོ་ཀམ་པིའུ་ཊར་རེ་ན་ཨ་ཟུག་ཅོ་ཅེས་ཨིན་ནོག་ལེན་ཅེས་ཨིན་ནོག། བ་ཀི་ང་ཏང་ནོ་ཏོ་རེ་ཏོ་ང་ཏང་ཏེ་ཚང་མ་མི་ན་མེད་ཁན་ཚང་མ་ཅང་ཅོ་ཅེས་མ་ནོག་པ། ཨིན་ན་དང་ང་ཏང་སྤེ་ར་ཅིག་ཅིག་ཡོའང་དུན་ལ་བིངས་ཀི་ང་ཏང་2021 ཚུགས་པའི་ཨ་ལེ། ཏེ་ཚུགས་པའི་ཏེ་ནེ་ང་ཏང་ཞིག་ག་ཞིག་ཡོད་འགྲོ་གབ་ཟེ་ཡོད་འགྲོ་ག་ཟུག་ཞིག་ཡོད་འགྲོ་ཏེ་ཚང་མ་ནེན་ཟེར་ཁན་མོ་སྤེ་ར་ཅིག་ཅིག་བདེན་པ་ཏེ་ནེ་ང་ཏང་ནུབ་རེ་ན་མང་ང་སོ་ཏེ་མེད་སོ་མ་རག་ག་ཟུག་ཏེ་ནེ་ང་ཏང་ཀོང་རེས་པར་ཊི་ང་ཏང་ཀའུན་སི་ལར་ཏེ་ནེ་ནོ་ནོ་མང་ལ་སྐྱོད་དེ་ཏེ་ནེ་མ་ནུབ་རེ་ན་མ་ཧྲན་ཏེ་དེ་ཀ་ཧའི་ལའིཊ་ཅོས་ཏེ་མི་མང་ལ་མ་ཐེ་ཚོམ་མང་པོ་སྐྱེ་བཅུག། ནོ་ནོ་ཁོ་རང་རྒྱུས་ཡོང་དགོས། གོ་མ་ཚང་མ་ཚང་ཧ་ལ་ཏེ་ནེ་ཁོང་རི་ཀོན་སི་ཊི་ཊུ་ཤན་ན་ཏེ་ནེ་ཡུལ་ཅིག་ཅིག་ང་ཏང་ཕའི་ནལ་ཅོས་ཏེ་ལ་ཌི་ཇི་ཊལ་ཨ་ཟུག་ཅོས་ཏེ་ང་ཏང་ཀམ་པིའུ་ཊར་ན་ནན་ཏེ་ཕའི་ནལ་སོང་སྟེ་ནོག། དོ་ནོ་ནོ་ཁོ་རང་ཟེ་ངོན་མ་བཅུག་པ་ཏེ་ནེ་ནུབ་རེ་ན་མི་མང་ལ་ཐེ་ཚོམ་སྐྱེ་བཅུག། ཨིན་ནའང་ཏེ་ནེ་དང་བུད་ཁན་ནི་ཏུས་ཟེར་ན་མི་མང་ཚང་མ་ ཏེ་ནེ་ཧ་གོ་བཏང་སྟེ་ཏེའུ་ཅང་ཆ་ཆེས་མ་ནོག། ཏེ་ནེ་ཡུ་ནན་ཞག་ཞིག་ནེ་ཞག་ཞིག་ནན་ཆེས་ཡོད་ནོག་ཟེར་ཁན་མེད་ཀ་སོང་པ་ཅིག་ནེ་དག་ས་མི་མང་ཚང་མ་ན་ཏེ་ཐེ་ཚོམ་མེད་ད་ཡིན་ནོག་ལེ། ཡང་ཏེ་བོ་ཅིག་ཅིག་ཡ་ལེ། ང་ཏང་དག་ས་ག་བསོད་ནམས་དབང་ཕྱུག་ཕྱོགས་སྐྱོད་ལ་ལ་དྭགས་དང་པོ་སྐྱོད་དེ་ནི་ནོག། ཏེ་ནེ་ཉེ་ཞ་ཉེ་རང་ནུབ་རེ་པྲེ་སི་ཌེན་ཊ་ནི་ཚུལ་ལ་ཉེ་ཞ་མི་མང་ནང་ཐུགས་སུ་ན་ཉེ་ཞ་པར་ཊི་ནུབ་རེ་པར་ཊི་ཚོགས་ནང་སྐྱོད་དེ་ནོག་ཁོག་ཞུ་མ་ལེ། ཨིན་ན་བདེན་པ་ག་ལེ་ང་ཡུལ་ཞུ་བདེན་པ་ཏེ་ནེ་ང་ཏང་ག་བསོད་ནམས་དབང་ཕྱུག་ཏེ་ནེ་ཨན་ཤན་ལ་བཞུགས་ཏེ་ང་ཏང་དེ་རིང་ན་ཞག་མ་16་སྐྱོད་དེ་ནོག། ཨིན་ནའང་ནུབ་རེ་ན་ཨི་ཟུག་སྤེ་ར་ཞིག་མ་ན་མེད་དོ་ཡིན་ནོག་གི། ཨིན་ན་ཨན་ཤན་ཟེར་ན་ཐུགས་མ་གོ་ཟེར་ཁན་སུའང་མེད་ད་ནོག་ལེ། ག་ཟུག་ཏེ་ནེ་ཡུལ་ཡུལ་ན་ཨན་ཤན་ལ་ཆེད། ག་ཟུག་ཡུལ་ཡུལ་ཚང་མ་ན་དང་དེ་རིང་ནུབ་རེ་ན་ཉེ་ཞ་སོ་ཤལ་མི་ཌི་ཡ་ཀ་བོར་ཏེ་ནོག་ལེ། ག་ཟུག་ཏེ་ནེ་དང་སུ་མུ་རི་ནེ་བོར་ཏེ་ན་བདེན་པ་ཏེ་ནེ་སུ་མུ་རི་མི་མང་སེ་འགྲོ་བ་ཏེ་ནེ་ང་ཡི་ཕེ་མི་ལི་ནང་ཁུལ་ན་སོང་སྟེ་ནོག། ཨིན་ནའང་ཧ་བེ་ཤག་ཨེ་ཟེ་ང་ཌིས་ཊྲིཀ་པྲེ་སི་ཌེན་ཊ་བདེན་པ་ཏེ་ནེ་ང་ཡི་ཨ་ཟུག་ག་ད་ས་ཚུགས་པ་མ་ཐུགས་པིན་ཡ་ལེ། ཅི་ཟེར་ན་ཁོ་པར་ཊི་སུ་ཞིག་ཏེ་ཀ་ག་ཟུག་རྒྱུ་མཚན་ཅིག་བཞག་སྟེ་ནོག་དོ་ཉེ་ཞ་ཐུགས་རྒྱུས་ཟེར་ནོག་ཏེ་བཞག་སྟེ་ཏེ་ནེ་ང་། ཀ་ས་ཡང་དྲི་བ་ཅིག་ཅི་ཡ་ལེ། དག་ས་ང་ཏང་ལེན་ཌི་ཇི་ཊེ་ཤན་ནི་སྤེ་ར་སལ་ན་ཉེ་རང་མོལ་ས་ཕི་ལོག་ན་ཀའུན་སེ་ལར་སྐྱོད་དེ་ང་ཞི་ལ་ཧི་ལིང་སྐྱོད་མོལ། ཏེ་སང་ང་ལ་ཉེ་ཞ་ར་ཀའུན་སེ་ལར་ང་ཀ་ཉེ་ཞ་ར་བི་ཇེ་པི་པར་ཊི་ནོག། ཁོང་མི་མང་སི་ན་ཙིག་སི་ཨེ་ཝེར་ནེས་མ་སྤེལ་ཀྱག་ཏེ་བོ་བཞག་སྟེ་ཨིན་ཡང་ད་བི་ཌིའོ་སྟིང་ན་ཏེ་ནེ་ཨི་ཟུག་པོ་མི་ཅོ་ཅེས་པོ་ཛ་ཉི་སི་པེ་ང་ཏང་བཞག་ག་ལེ་ཨིན་ན་ཡུ་ཨིན་ནོག་གི་དུས་ཙང་སྔུན་ལ་ང་ཏང་མེ་ནུ་ཝ་ལི་ཏེ་ནེ་དོ་ཙང་ལོ་གཅིག་ལོ་གསུམ་བཞི་སྔུན་ལ་ཡུལ་ཁ་ཅིག་ཡ་ང་ཏང་སོང་སྟེ་འདི་ལེ། ག་ཟུག་ཏེ་ནེ་ང་ཏང་ཇན་ཌ་ཁུ་རེ་ཏང་ཆེ་ཐོ་རེ་ད་ཀམ་པིའུ་ཊར་རེ་ཀ་ཅོ་ཆ་ཟུག་ནོག། ཏེ་ཙ་ནང་ཏེ་ནེ་ང་ཏང་རེ་ཝེ་ནིའུ་ཌི་པཱརޓ་མེན་ཊ་ནེ་ཏེ་ནེ་ང་ཏང་ལ་སྤྱད་པ་ཡ་ཀ་བཞུགས་ཏེ་ཡུལ་ཁ་ཅིག་ཏེ་ཙ་ནང་ཅོས་ཏེ་འདི་ཡ་ལེ། སྐྱོད་པ་ཅིག་ན་བདེན་པ་ཏེ་ནེ་ཡུ་མ་མི་མང་མང་པོ་ཞིག་མེད་ད་ནོག། ཨིན་ནའང་ཨ་པོ་ཟི་ཤན་ནེ་མ་ཅིག་ཅོ་ཅིག་ན་ཏེ་ནེ་ཧ་མ་གོ་ཀ་ནེ་མི་བདེན་པ་ཏེ་ནེ་ཏེ་ཚང་མའི་ཀ་མ་ཧྲན་ཏེ་ཨ་ཟུག་སོང་སྟེ་ནོག། ཀ་ས་ཏེ་ནེ་ཞུ་ཅེས་ལ་ཏེ་ནེ་མི་མང་ཚང་མ་ད་ཅིག་ཅིག་ང་ཏང་ཁྲེ་ཀ་བཏང་སྟེ་ན་ཁོ་རང་ཅོག་པ་ཏེ་ནེ་མི་མང་ཚང་མ་ཕིང་སེ་ཁྱེར་རེ་ཚད་མ་ཅ་ཅུག་སེ་མ་ནེ་ལག་པ་ཆོར་གང་ཟེར་ཁན་ནི་སྤེ་ར་རེ་འདུག་པ་ཏེ་ཀ་ཟུག་ས་ཡི་ནོག་མ་ནོག་ཉེ་རང་། ད་ག་ལེ་ཏེ་ན་ང་དུས་རྒྱུན་བདེན་པ་ཏེ་ནེ་ཡུལ་ཅིག་ག་ཟུག་ཡུལ་ཅིག་གཉིས་ཤིག་ན་བདེན་པ་ཏེ་ནེ་དུ་ཟུག་ལས་འགུལ་རིག་ཅད་དགོས་ཤ་ཟེར་ནོག་ཟེར་ཁན་ཅིག་ཅད་ཅད་ཟེར་ན་འདི་ན་དང་དེ་རིང་དེའི་མ་ཧོལ་ལེ་ཀ་བདེན་པ་ཏེ་ནེ་ཡི་སི་ཅུ་ཨེ་ཤན་མ་ན་རགས་ཏེ་ང་ཏང་ཡི་ཀ་ཨན་ཤན་ཆ་ཅེས་ན་ང་ཏང་པར་ཊི་ཚང་མ་ཡིན་ན་འདྲེ་ཤེས་ན་ཏེ་ཚང་མའི་ཀ་ཆ་ཅིག་ན་ཏེ་སྤེ་ར་ཡུལ་ཡུལ་ན་ཏེ་ནེ་བདེན་པ་ཏེ་ནེ་ཚེ་ཅིག་པོ་ལི་ཊིགས་ཡོང་སྟེ་ཏེ་ན་སི་ཡ་སད་འཇུག་སྟེ་ཏེ་ནེ་ཏེ་སྤེ་ར་ཚེ་ཅིག་འུ་ཡ་ཅོ་ཟེར་ནོག། རང་བཞིན་ནེ་ཉེ་ཞ་ཀ་ཡུལ་ཅེས་སོང་ཟེར་ཅིག་དྲིས་ན་དུ་ཟུག་ཞལ་ཏེག་མེད་ད་ཡིན་ནོག་ལེ། རྟིང་མཇུག་གི་དྲི་བ་ལེ། ཉེ་རང་ཨེ་ཛ་ཌིས་ཊྲིཀ་པྲེ་སི་ཌེན་ཊ་ཏེ་ནེ་ཀ་ཟུག་ཞིག་ཧ་གོ་ཏེ་ན་ལེན་བོ་ང་ཏང་ཌི་ཇི་ཊལ་རི་ཀོཌ་ཅོ་ན་ཏེ་ནེ་དག་ས་ནོ་ཏོ་རེ་ས་ཀྱད་མང་པོ་ང་ཏང་མི་མང་སེ་མི་ཀ་ཟུམ་ཀ་ནེ་ཡུལ་པེ་ད་ནེ་ཀ་འགྲོ་ཡ་ཏུ་མ་ཆ་ཀ་མུ་ལ་ཀ་ཟུག་ཞིག་ཆ་ཅང་པ་ཐོ་རེ་ཌི་ཇི་ཊལ་རི་ཀོཌ་ཅོ་ན། ག་ལེ་ང་ཡུལ་བཞིན་ས་མ་རག་ག་ཟུག་ཨ་ཏེ་ནེ་ཐོ་རེ་ཅོ་ཆ་ཅོ་ནོག། བདེན་པ་ཏེ་ནེ་ཨ་ཏང་མང་པོ་ཞིག་ཟེར་ཏེ་ནེ་ནོ་ཏ་རེ་ཀ་ང་ཏང་མ་ན་ལོ་མང་པོ་ན་པ་ལ་ཆ་ཟེར་ན་མང་པོ་ཅིག་2021 ཚུགས་པ་ཡོད་ཀ་ནོ་ད་ང་ཏང་ཐོ་རེ་ནན་ནན་ཟེར་ཏེ་ནོག། ཨིན་ནའང་ཏེའོ་མེན་པ་ཁ་ཅིག་མིང་ན་མ་ཆུ་ད་ཡོད་དོ་ཁམ་པར་སིག་ཟེར་ཡོད་དོ་རུང་ཏེ་འུན་ལ་མི་ནན་ཆས་པོ་མ་གཏོགས་ཏེ་ནེ་ང་ཟེ་ཡོང་ཆ་ཞེ་ནེ་ཏུ་ཟེར་ན་བདེན་པ་ཏེ་ནེ་ཀ་མི་ཊི་ཕོམ་ཅོས་ཏེ་བདེན་པ་ཡུལ་ཡུལ་ན་མི་མང་རེ་བིངས་ཏེ་ཏེ་ནེ་དུ་རུའང་ང་ཏང་སི་སི་ས་བ་ཐུགས་ཏེ་ཡ་ཌི་སི་ས་བ་ཐུགས་ཏེ་ཏེ་ཚང་མའང་ཏེ་ནེ་ཞུ་བ་ཕུལ་དགོས་ཤ་ཡིན་ནོག་བསམ་སྟེ་ནུ་ཡུལ་ཡུལ་ལེ་ན་རང་རང་སོ་སོས་ཏེ་ནེ་ཀ་མི་ཊི་མཛད་དེ་ག་ཟུག་ཁོང་ཟེ་ཐོ་རེ་ལ་ལ་གཟིགས་ཀ་ནེ་ཀ་མི་ཊི་ཅོ་ཟེར་ཏེ་ནོག། འདི་ན་ཟོ་ང་རི་བསམ་འཆར་རེ་ཐོ་རེ་མི་མང་ལ་ཡུལ་ཞུ་ཆ་རག་གི་ཡུལ་ཡུལ་ན་ཀ་མི་ཊི་རིག་མཛད་དེ་ཏེ་ཟུག་ས་ཀྱད་ཡོད་ན་ཏེ་ཚང་མ་ནན་ཟེར་རེ་ཞུ་བ་ཕུལ་ན་ངའི་ཁ་ཡ་ལ་ན་ཏེ་ཀ་ལག་ལེན་ཆེ་ན་བསམ་མ་རག་ལེ།